ܒܫܝܢܐ ܒܝܘܟܘܢ ܚܙܝܢ̈ܐ ܡܘܚܒ̈ܐ ܓܘ ܚܠܩܬܐ ܚܕܬܐ ܡܢ ܚܘܪܙܐ ܕܫܒܘܥܐ ܡܢ ܢܘܗܕܪܐ. ܐܕܝܘܡ ܗܕܝܪܐ ܝܘܚ ܠܐܟܐ ܓܘ ܥܘܡܪܐ ܕܡܪܝ ܢܪܣܝ، ܓܘ ܕܐܗܐ ܐܘܢܐ ܕܦܝܫܠܗ ܡܘܩܝܡܐ ܚܕ ܐܡܘܪܝܐ، ܐܘܢ ܕܝܗܘܐ ܡܢ ܓܒܐ ܕܡܝܩܪܐ ܢܝܢܘ ܣܟܟܘ ܕܐܬܝܐ ܗܘܐ ܡܢ ܐܬܪܐ ܕܐܘܣܬܪܠܝܐ. ܬܝܡܘܢ ܕܚܙܚ ܡܘ ܝܠܗ ܡܠܘܐܐ ܕܐܗܐ ܐܡܘܪܝܐ. ܦܝܫܠܗ ܡܘܩܝܡܐ ܓܘ ܐܘܢܐ ܕܥܘܡܪܐ ܕܡܪܝ ܢܪܣܝ ܠܚܕ ܬܦܩܬܐ ܡܪܕܘܬܢܝܬܐ ܡܢ ܓܒܐ ܕܓܠܝܘܢܘܪܐ ܢܝܢܘ ܣܟܟܘ ܕܐܬܝܐ ܝܠܗ ܡܢ ܐܬܪܐ ܕܐܘܣܬܪܠܝܐ، ܡܕܒܪܢܐ ܕܠܫܢܐ ܐܬܘܪܝܐ ܓܘ ܦܪܣ ܩܠܐ ܕSBS ܓܘ ܐܘܣܬܪܠܝܐ، ܕܗܘܡܙܡ ܠܗ ܒܘܬ ܨܒܘܬܐ ܕܒܢܝ̈ ܥܡܢ ܡܒܝܢ ܕܐܬܪܐ ܘܓܠܘܬܐ، ܘܡܘܕܥ ܠܗ ܥܠ ܝܘܕܥܐ ܕSBS ܘܥܠ ܐܢܝ ܚܘܫܒܢ̈ܐ ܕܒܢܝ̈ ܥܡܢ ܓܘ ܐܘܣܬܪܠܝܐ. ܘܚܪܬܐ ܦܝܫܠܗ ܡܘܕܥܝܬܐ ܠܓܢܐ ܒܪܬܐ ܠܘܠܝܬܐ ܐܝܟ ܕܝܠܗ ܒܫܩܠܐ ܠܕܟܬܘܪܐ ܓܘ ܪܒܐ ܒܫܝܢܐ ܒܫܡܝ ܘܒܫܡܐ ܕܟܠܘܟܘܢ ܡܩܪܒܚ ܗܠܒܬ ܩܘܒܠܛܝܒܘܬܐ ܪܒܬܐ ܠܐܬܝܬܘܟܘܢ ܘܫܪܟܬܘܟܘܢ ܥܡܢ ܓܘ ܕܐܗܐ ܐܘܢܐ، ܐܘܢܐ ܕܥܘܡܪܐ ܕܡܪܝ ܢܪܣܝ. ܩܘܒܠܛܝܒܘܬܐ ܪܒܬܐ ܡܢ ܟܘܪܐܦܣܩܘܦܐ ܦܝܠܝܦܘܣ ܕܘܝܕ، ܟܗܢܐ ܕܡܪܥܝܬܐ، ܩܐ ܐܘܦ ܙܐ ܝܗܒܠܬܐ ܕܦܣܣܐ ܩܐ ܡܩܪܒܬܐ ܕܐܗܐ ܡܠܘܐܐ. ܒܩܪܬ ܡܝܩܪܐ. ܡܝܩܪ̈ܬܐ ܡܝܩܪ̈ܐ، ܫܠܡܐ ܠܟܠܘܟܘܢ. ܐܝܩܪܐ ܝܠܗ ܘܚܕܘܬܐ ܩܬܝ ܕܗܘܢ ܟܠܝܐ ܠܐܟܐ ܐܕܝܘܡ ܥܠ ܕܐܗܐ ܕܘܟܬܐ. ܒܬܪ 42 ܫܢ̈ܐ ܦܠܝܛܐ ܝܘܢ ܡܢ ܕܐܗܐ ܐܬܪܐ ܘܒܕܝܪܐ ܝܘܢ ܚܕܐ ܓܗܐ ܐܚܪܬܐ. ܒܟܠܝܐ ܝܘܢ ܠܐܟܐ ܩܡܘܟܘܢ، ܐܚܬܘܢ ܕܝܬܘܢ ܢܛܘܪ̈ܐ ܕܐܗܐ ܐܪܥܐ ܘܚܡܝܢ̈ܐ ܕܐܝܬܘܬܢ، ܘܣܒܪܐ ܩܐ ܟܠܢ ܒܩܝܡܬܐ ܕܐܘܡܬܢ. ܒܪܓܫܐ ܝܘܢ ܓܢܝ ܐܝܟ ܚܕ ܣܟܘܢܐ ܟܣ ܚܕܟܡܐ ܦܝܠ̈ܐ ܓܢܒܪ̈ܐ، ܐܢܝ ܕܝܢܐ ܚܡܘܝܐ ܩܬܢ. ܒܥܝܢ ܩܡ ܟܠ ܡܢܕܝ ܫܪܢ ܘܛܥܢܢ ܡܢܬܐ ܡܢ ܐܪܟܕܝܩܘܢ ܦܝܠܝܦܘܣ ܕܘܝܕ ܥܠ ܝܗܒܠܬܐ ܕܦܣܣܐ ܩܬܢ ܩܕ ܡܨܚ ܐܗܐ ܥܒܕܘܬܐ ܥܒܕܚ ܠܗ ܠܐܟܐ، ܘܐܘܦ ܙܐ ܡܢ ܪܚܡܝ ܢܣܝܡ ܨܕܩ ܓܘ ܕܐܢܝ ܝܘܡܢ̈ܐ ܘܩܕܡ ܥܕܢܐ ܗܘܝܐ ܝܠܗ ܦܠܚܐ ܩܕ ܫܕܘܪܐ ܟܬܝܬ̈ܐ ܘܩܐ ܐܢܫ̈ܐ ܘܩܐ ܦܪ̈ܨܘܦܐ ܕܝܗ ܩܕ ܐܬܝ ܘܗܕܪܝ ܠܕܐܗܐ ܓܡܥܬܐ ܕܗܡܙܡܚ ܥܡ ܚܕܕܐ. ܛܥܢܢ ܡܢܬܐ ܝܘܢ ܦܘܠܚܢܐ ܕܝܠܗ ܥܒܝܕܐ ܗܠ ܐܕܝܐ ܘܒܬܪ ܗܕܟ. ܐܝܟ ܕܡܘܕܟܪܗ ܪܚܡܝ ܢܣܝܡ ܩܕ ܒܬ ܗܘܝܐ ܓܘ ܬܠܬܐ ܣܗܡ̈ܐ ܐܗܐ ܡܩܪܒܬܐ. ܒܣܒܪܐ ܝܘܚ ܠܐ ܡܣܩܕܐ ܠܘܟܘܢ، ܘܒܣܒܪܐ ܝܘܚ ܫܩܠܬܘܢ ܗܢܝܢܐ ܡܢ ܡܫܡܥܬܐ. ܐܬܚ ܠSBS. ܩܕܡ ܐܬܢ ܗܘܐ، ܪܚܡܝ ܢܣܝܡ ܐܡܝܪܗ ܢܝܢܘܣ ܡܘܕܝ ܐܝܓܗ ܕܐܬܐ ܩܕ ܚܡܬ ܥܕܢܐ ܘܬܦܩܬ ܓܒܠ، ܬܦܩܬ ܪܒܐ ܓܒܢ̈ܐ، ܩܡ ܠܚ ܥܒܕܚ ܚܕܐ ܓܡܥܬܐ، ܝܠܗ ܚܕܐ ܦܪܣܬ ܒܣܝܡܬܐ ܩܕ ܬܦܩܬ ܒܦܪ̈ܨܘܦܐ ܕܝܗ ܘܫܪ̈ܟܢܐ ܓܘ ܕܐܗܐ ܟܢܘܫܬܐ ܕܝܢ، ܫܘܬܦܘܬܐ ܕܝܢ ܠܐܟܐ، ܘܗܘܝܐ ܫܩܠܝܐ ܝܗܒܠܬܐ ܥܡ ܚܕܕܐ، ܡܢ ܓܒܐ ܕܗܘܬ ܒܚܫܐ ܘܬܠܩܬ ܥܕܢܐ، ܐܝܢܐ ܡܢܕܝ ܫܦܝܪܐ ܝܠܗ ܩܕ ܦܬܐ ܓܘ ܦܬܐ ܒܚܙܝܬ ܟܠܗ ܡܘܕܠܐ. ܐܡܝܪܝ ܒܠܐ ܚܕܐ ܬܚܡܢܬܐ ܪܒܐ ܪܫܝܬܐ ܝܠܗ، ܘܚܪܬܐ ܡܕܟܪܗ ܐܡܝܪܗ ܡܘܕܝ ܐܢ ܗܡܙܡܬ ܒܘܬ SBS. ܣܒܒ ܪܒܐ ܡܢܘܟܘܢ، ܐܝܟ ܕܒܝܕܥܝܐ ܝܘܢ ܘܗܡܘܢܐ ܝܘܢ، ܗܘܝܐ ܝܢܐ ܩܐ ܥܩܕܐ ܡܫܡܘܥܐ ܠSBS ܘܒܘܬ ܬܦܩܝܬ̈ܐ ܘܒܘܬ ܥܒܕܝܬ̈ܐ ܕܝܗ. ܗܝܓܗ ܐܡܪܢ ܨܦܝܝ ܦܪܣܬ ܝܠܗ ܗܡܙܡܚ ܒܣܗ. SBS, Special Broadcasting Service، ܝܥܢܝ ܬܫܡܫܬܐ ܕܕܩܬܐ ܕܝܠܢܝܬܐ، خدمة البث الخاص. ܩܡܘܕܝ ܦܝܫܠܗ ܫܘܬܐܣܬܐ ܘܩܡܘܕܝ ܐܗܐ ܫܡܐ؟ ܐܢ ܐܙܠܚ ܠnext. ܡܢ ܩܕܡ ܐܙܠܢ ܕܐܢ، ܡܣܬܐ ܝܢ budget، ميزانية ܕSBS ܕܝܠܗ ܚܕ ܓܘܫܡܐ ܫܘܠܛܢܝܐ، ܝܠܗ 44 ܡܠܝܘܢ̈ܐ ܩܐ ܚܕܐ ܫܢܬܐ ܦܫܝܛܐ، ܩܐ ܚܡܫܐ ܫܢ̈ܐ ܕܒܐܬܝܐ ܝܢܐ. ܐܗܐ ܟܡܐ ܕܚܘܟܡܐ ܟܐ ܚܪܓ. ܐܝܢܐ ܕܠܐ ܫܟ ܙܘܙ̈ܐ ܕSBS ܝܢ ܡܣܬܐ ܕܝܗ، budget ܕܝܗ، ܝܠܗ ܩܘܪܒܐ ܕ2 ܛܩ̈ܐ. ܗܘ ܦܠܓܐ ܐܚܪܢܐ ܟܐ ܦܐܫ ܥܒܝܕܐ ܝܢ ܡܘܩܡܐ ܒܐܘܪܚܐ ܕܡܕܥܢܝܬ̈ܐ ܬܓܪ̈ܝܐ، ܝܥܢܝ إعلانات ودعايات ܕܥܒܕܝ ܠܗ، ܩܕ ܚܡܝ ܠܗ ܝܢ ܢܒܠܝ ܠܗ ܠܩܕܡܐ. SBS ܝܠܗ ܚܕ ܡܢܕܝ ܪܒܐ ܝܚܝܕܝܐ، unique ܓܘ ܕܘܢܝܐ. ܐܝܬܠܢ ܩܐ ܛܘܦܣܐ BBC، ܟܠܢ ܝܕܥܚ ܠܗ، ܒܪܒܐ ܠܫܢ̈ܐ، 40 ܠܫܢ̈ܐ. ܐܝܬܠܢ Deutsche Welle، ܓܪܡܢܝܐ، ܩܐ ܛܘܦܣܐ، 32 ܠܫܢ̈ܐ. ܐܝܬܠܢ Japan، ܝܢ NHK World، ܐܝ ܝܠܗ 20 ܠܫܢ̈ܐ. ܘܐܝܬ ܚܕܟܡܐ ܐܚܪ̈ܢܐ، Monte Carlo ܘܐܚܪ̈ܢܐ. ܐܝܢܐ SBS ܐܝܬܠܗ 63 ܠܫܢ̈ܐ. ܟܐ ܒܕܩܐ ܒ63 ܠܫܢ̈ܐ. ܐܝܓܗ ܒܚܙܝܐ ܝܬܘܢ ܚܝܠܐ ܕܐܗܐ ܦܪܣܩܠܐ. ܕܐܟܝ ܫܘܪܐ ܠܗ SBS؟ SBS ܫܘܪܐ ܠܗ، ܫܘܠܛܢܐ ܚܙܐ ܠܗ ܩܕ ܐܝܬܢ ܪܒܐ ܡܫܚܛ̈ܐ ܒܐܬܝܐ ܩܐ ܐܘܣܬܪܠܝܐ. ܓܫܩ ܠܗܘܢ ܐܡܝܪܗܘܢ ܪܒܐ ܡܢ ܕܐܢܝ ܡܫܚܛ̈ܐ ܝܢܐ ܡܢ ܐܬܪ̈ܘܬܐ ܠܐ ܡܠܠ̈ܐ ܒܠܫܢܐ ܐܢܓܠܝܣܝܐ. ܩܕ ܡܫܬܐܣܝ، ܡܘ ܓܪܓ ܥܒܕܚ؟ ܬܘܚܡܢ ܠܗܘܢ ܐܡܝܪܗܘܢ ܗܘ ܡܢܕܝ ܒܘܫ ܨܦܝܝ ܝܠܗ ܥܒܕܚ ܚܕܐ، ܝܥܢܝ ܚܕ ܦܪܣܩܠܐ ܕܗܡܙܡ ܒܠܫܢܝܗܝ ܘܡܡܛܝ ܠܗ ܐܓܪ̈ܝܬܐ ܕܫܘܠܛܢܐ ܟܠ ܚܕ ܒܠܫܢܗ. ܡܢܗ ܒܬ ܓܪܒܚ ܩܕ ܐܢܝ ܚܡܝ ܠܗ ܐܝܬܘܬܝܗܝ ܘܠܫܢܝܗܝ ܘܙܡܪ̈ܝܬܝܗܝ. ܐܝܓܗ ܕܬܙܐ ܫܘܪܐ ܠܗ 1975، ܒܕܩ ܠܗ ܒ12 ܠܫܢ̈ܐ: ܥܪܒܝܐ، ܐܝܛܠܢܝܐ، ܓܪܡܢܝܐ، ܐܣܦܢܝܐ، ܟܪܘܐܬܝܐ ܝܢ Croatian، Macedonian، Polish، Russian، Serbian، ܬܘܪܟܝܐ، ܒܝܬܢܡܝܐ ܘܝܘܢܝܐ. ܡܘܒܪܝ ܠܗ ܚܕ ܗܢܝܢܐ ܪܒܐ ܓܘܪܐ ܓܘ ܟܠ ܐܢܝ ܡܫܚܛ̈ܐ، ܐܢܝ ܐܡܘܬ̈ܐ. ܫܘܬܦܘܬܐ ܐܬܘܪܝܬܐ ܐܘܣܬܪܠܝܬܐ ܒܝܕ ܡܕܒܪܢܗ ܡܢܚܐ ܕܝܘܐܒ ܬܐܘܡܐ ܟܢܐ، ܟܬܒ ܠܗ ܚܕ ܟܬܒܐ ܪܒܐ ܪܘܝܚܐ ܩܐ ܘܙܝܪܐ ܕܡܫܚܛܘܬܐ ܕܓܘ ܐܘܣܬܪܠܝܐ، ܟܕ ܗܘ ܝܗܘܐ ܡܫܬܐܠܢܐ ܥܠ ܕܐܗܐ ܩܢܐ. ܐܡܝܪܗ ܐܚܢܢ ܝܘܚ ܚܕܐ ܐܘܡܬܐ ܪܒܐ ܥܬܝܩܬܐ ܓܘ ܬܫܥܝܬܐ، ܐܝܢܐ ܝܘܚ ܚܕܐ ܐܘܡܬܐ ܙܥܘܪܬܐ، ܘܚܘܬ ܪܕܘܦܝܐ ܘܓܘܢܓܪܐ ܘܥܪܘܩܐ ܝܘܚ، ܘܒܪܫ ܟܠܗ ܐܚܢܢ ܠܝܬ ܠܢ ܚܕܐ ܕܘܠܬܐ ܝܢ ܚܕ ܐܬܪܐ ܩܕ ܗܘܝ ܠܢ ܝܘܕܥܐ ܕܓܢܢ. ܘܐܡܝܪܗ ܩܕ ܣܢܝܩܐ ܝܘܚ ܠܬܫܡܫܬܐ ܕSBS، ܣܢܝܩܐ ܝܘܚ ܕܗܘܝ ܠܢ ܚܕ ܚܘܪܙܐ، ܣܒܒ ܪܒܐ ܡܢ ܡܫܚܛ̈ܐ ܬܘܬܒ̈ܐ ܒܐܬܝܐ ܝܢܐ. ܕܘܙܘܬܐ ܠܐ ܡܪܩܠܗ ܙܘܕܐ ܡܢ ܐܪܒܥܐ ܝܪ̈ܚܐ، ܐܬܐ ܠܗ ܟܬܒܐ ܡܢ ܘܙܝܪܐ ܕܡܫܚܛܘܬܐ، ܐܡܝܪܗ ܒܝܗܒܚ ܠܘܟܘܢ ܦܠܓܐ ܕܣܥܬ ܒ7. ܐܢ ܐܚܪܢܐ ܚܘܪܙܐ ܟܠܗ ܫܘܪܝܐ ܗܘܐ ܦܠܓܐ ܕܣܥܬ، ܚܪܬܐ ܣܝܩܐ ܗܘܐ ܠܚܕ ܣܥܬ ܒ7. ܐܝܐ ܗܘܐ ܠܗ ܘܫܘܪܐ ܠܗ ܚܘܪܙܐ ܩܕܡܝܐ. ܚܘܪܙܐ ܩܕܡܝܐ ܐܝܟ ܕܒܚܙܝܐ ܝܬܘܢ، ܒܕܩ ܠܗ 21 ܒܚܙܝܪܢ 1976. ܬܠܬܐ ܦܪ̈ܨܘܦܐ ܕܒܚܙܝܐ ܝܬܘܢ ܝܠܗ ܪܒܝ ܦܝܠܝܡܘܢ ܕܪܒܘ، ܡܚܫܒܐ ܪܒܝ ܒܝܕܥܝܬܘܢ، ܒܝܕܥܝܬܘܢ، ܘܡܝܩܪܬܐ ܢܠܐ ܝܠܗ ܟܣܠܗ، ܘܕܢܚܐ ܘܪܕܐ، ܐܘܦ ܗܘ ܗܘܐ ܠܗ ܡܕܒܪܢܐ ܕܫܘܬܦܘܬܐ ܘܒܝܬ ܡܚܐ ܩܐ ܪܒܐ ܫܢ̈ܐ. ܚܕܘܬܐ ܘܪܒܐ ܓܘܪܬܐ ܩܐ ܥܡܐ ܐܬܘܪܝܐ، ܕܐܘܦ ܗܘ ܩܡ ܗܘܝ ܠܗ ܚܘܪܙܐ ܕܓܢܗ. ܫܘܪܐ ܠܗ ܚܘܪܙܐ ܬܪܝ ܠܫܒܥܐ ܫܢ̈ܐ ܗܪ ܛܐ، ܝܥܢܝ ܒܚܫܐ ܠܩܕܡܐ، ܘܚܘܪܙܐ ܒܚܒܫܐ ܝܗܘܐ ܡܠܘܐܐ ܕܠܫܢܐ، ܡܠܘܐܐ ܬܫܥܝܬܢܝܐ، ܡܠܦܬܐ ܕܠܫܢܐ ܐܢܓܠܝܣܝܐ، ܐܬܘܪܝܐ ܘܫܪܟܐ، ܘܙܡܪ̈ܝܬܐ ܩܐ ܚܡܝܬܐ ܕܐܝܬܘܬܐ. ܚܪܬܐ 1983، ܬܦܝܩ ܠܗ ܒܝܝ ܪܒܝ ܦܝܠܝܡܘܢ ܕܪܡܘ، ܐܡܝܪܗ ܢܝܢܘܣ، ܟܬܝܒܢ ܚܕ دراما ܪܒܐ ܓܘܪܬܐ، ܝܠܗ ܫܫܠܬܐ ܕܚܠܩܝ̈ܬܐ. ܐܗܐ ܝܠܗ ܫܩܝܠܬܐ ܡܢ ܟܬܒܐ ܕܫܗܪܐ ܕܪܒܢ ܗܘܪܡܙܕ ܒܝܕ ܠܠܐ ܬܡܘܪܙܝ. ܠܠܐ ܬܡܘܪܙܝ ܝܠܗ ܚܕ ܡܢ ܐܢܝ ܢܫ̈ܐ ܩܕܡܝ̈ܐ ܕܝܢܐ ܟܬܒ̈ܐ ܗܘܝܐ ܘܣܦܪ̈ܐ ܘܟܬܒ̈ܐ ܕܩܨܬ̈ܐ. ܐܝܓܗ ܫܘܪܐ ܠܗܘܢ ܦܘܠܚܢܐ ܥܠ ܕܐܗܐ دراما ܦܪܣܩܠܝܬܐ، ܕܝܗܘܐ 10 ܚܠܩܝ̈ܬܐ، ܘܓܘܗ ܐܝܬ ܗܘܐ 13 ܦܪ̈ܨܘܦܐ ܛܠܢ̈ܐ. ܘܦܠܚ ܠܗ ܐܢ ܠܗ ܐܫܬܐ ܝܪ̈ܚܐ ܗܠ ܐܝܓܗ ܕܬܘܡܡ ܠܗ ܘܫܘܪܝ ܠܗ ܒܕܩܐ. ܐܝܢ ܥܒܕ ܠܗ ܚܕ ܡܢܕܝ ܪܒܐ ܪܒܐ ܓܘܪܐ ܘܚܕ ܡܚܒܬܐ ܘܗܢܝܢܐ ܓܘܪܐ ܓܘ ܥܡܢ. ܒܥܠܬܐ ܕܦܫܡܬܐ ܐܢܐ ܠܐ ܝܘܢ ܒܚܫܒܐ ܐܝܬܢ ܐܢܫ̈ܐ ܕܫܡܝܥܐ ܝܢܐ ܐܢܐ ܚܠܩܝ̈ܬܐ ܦܪܝܫܐܝܬ ܡܢ ܐܬܪܐ. ܡܢ ܣܒܒ ܐܝܡܢ ܦܝܫ ܠܗܘܢ ܒܕܝܩܐ ܓܘ ܬܡܢܝ̈ܐ، ܦܠܫܐ ܕܥܝܪܩ ܘܙܠܘܡܝܐ ܘܠܝܬ ܗܘܐ ܦܣܣܐ ܩܐ ܕܐܢܝ ܡܢܕܝܢ̈ܐ، ܐܝܓܗ ܠܐ ܝܠܗ ܡܛܝܬܐ. ܐܝܢܐ ܓܘ ܐܡܪܝܟܐ ܡܛܝܬܐ ܝܗܘܐ، ܘܦܝܫܠܗ ܡܘܚܙܝܬܐ، ܝܘܡܐܝܬ ܦܝܫܬܐ ܝܠܗ ܐܚܟܝ ܡܘܩܪܒܬܐ ܓܘ ܦܪܣܩܠܐ ܕܐܬܘܪ̈ܝܐ ܓܘ ܫܝܟܓܘ ܕܠܐ ܟܠܝܬܐ. ܣܒܒ ܐܝܐ ܝܠܗ ܓܗܐ ܩܕܡܝܬܐ ܓܘ ܬܫܥܝܬܐ ܕܐܘܡܬܐ ܐܬܘܪܝܬܐ، ܕܪܡܐ ܦܪܣܩܠܝܬܐ ܦܝܫܬܐ ܝܠܗ ܥܒܝܕܬܐ. ܐܝܢܐ ܒܫܘܝܐ ܥܠܝܐ. ܐܝܢܐ ܐܚ ܒܬܚܪܢ، ܪܒܐ ܡܢܘܟܘܢ ܒܠܟܐ ܬܚܪܝ، ܩܕ ܐܝܡܢ ܩܡ ܝܗܒܐ ܠܢ حقوق الناطقين بالسريانية، ܦܬܚ ܠܗܘܢ ܦܪܣܩܠܐ ܣܘܪܝܝܐ. ܪܒܝ ܐܠܝܫܒܥ ܒܬܚܪܢ ܝܗܘܐ ܡܪܚܛܢܬܐ، ܚܪܬܐ ܪܒܝ ܓܝܘܪܓܝܣ ܫܡܥܘܢ ܗܘܐ ܠܗ ܡܪܚܛܢܐ. ܚܕܐ ܓܗܐ ܥܒܝܕܐ ܝܢܐ ܚܕܐ ܕܪܡܐ، ܐܘܦ ܗܝ ܕܪܡܐ ܝܗܘܐ ܬܪܝ ܦܪ̈ܨܘܦܐ ܗܡܙܘܡܐ ܡܘܕܠܐ، ܠܐ ܒܕܐܘܐ ܫܘܝܐ ܥܠܝܐ ܘܟܕ. ܐܝܓܗ ܠܐܟܐ ܡܘ ܒܥܝܢ ܐܡܪܢ ܩܕ ܚܕ ܫܘܪܝ ܠܗ SBS ܩܐ ܢܛܪܬܐ ܘܚܡܝܬܐ ܕܠܫܢܐ، ܬܪܝ ܝܗܘܐ ܕܪܡܐ ܦܪܣܩܠܝܬܐ ܘܐܘܡܢܘܬܐ ܩܐ ܐܘܡܬܐ ܐܬܘܪܝܬܐ. ܗܕܟܐ ܚܫܠܗ ܐܗܐ ܐܝܟܢܝܘܬܐ ܘܠܩܕܡܐ ܗܠ ܫܢܬܐ ܕ1991. SBS ܩܛܝܠܗ ܩܕ ܥܒܕܝ ܫܘܚܠܦܐ ܓܘܪܐ ܓܘ ܣܛܘܟܣܐ. ܐܝܓܗ ܡܘ ܝܠܗ؟ ܐܡܝܪܗܘܢ ܩܐ ܟܠܗ ܦܠܚ̈ܐ، ܩܘܪܒܐ ܕ35 ܠܫܢ̈ܐ، ܐܡܝܪܗܘܢ ܟܠܘܟܘܢ ܒܫܪܝܬܘܢ استقالة، ܐܝܢܐ ܒܬ ܛܠܒܝܬܘܢ، ܝܢ ܡܬܝܬܘܢ مطلب، ܩܕ ܫܪܝܬܘܢ ܚܕܐ ܓܗܐ ܐܚܪܬܐ. ܐܝܢܐ ܡܘ ܒܕܐܗܐ ܓܗܐ؟ ܓܪܓ ܥܒܕܝܬܘܢ ܨܚܨܝܬܐ ܕܗܘܝܬܘܢ ܪܒܐ ܪܒܐ ܚܝܠܢܐ ܒܠܫܢܐ ܐܢܓܠܝܣܝܐ ܘܠܫܢܐ ܝܡܝܐ، ܗܘܝ ܠܘܟܘܢ ܝܕܥܬܐ ܘܢܣܝܢܐ ܒܫܘܬܦܘܬܐ ܐܘܣܬܪܠܝܬܐ، ܗܘܝ ܠܘܟܘܢ ܚܒܛܬܐ ܘܝܕܥܬܐ، ܗܘܝ ܠܘܟܘܢ ܢܣܝܢܐ ܓܘ ܓܠܝܘܢܪܘܬܐ ܘܝܘܕܥܐ، ܐܢܝ ܟܠܗ ܝܗܘܐ ܐܣܐ ܩܕ ܚܕ ܕܢܐ ܕܦܐܫ ܩܒܝܠܐ ܩܐ ܡܪܚܛܬܐ، ܣܒܒ ܠܐ ܡܫܝܬܘܢ ܐܗܐ ܠܐ ܝܠܗ ܚܕܐ ܦܪܣܩܠܐ ܟܢܘܫܝܝܐ ܡܚܠܝܐ، ܐܗܐ ܝܠܗ ܚܕܐ ܦܪܣܩܠܐ ܕܫܘܠܛܢܐ ܒܫܘܝܐ ܥܠܝܐ. ܘܝܠܣܢ ܝܘܢܢ، ܐܢܐ ܐܡܪܢ ܘܝܠܣܢ ܝܘܢܢ، ܠܐ ܐܡܪܢ ܡܢܚܐ، ܣܒܒ ܝܠܗ ܓܘ ܠܒܝ ܘܓܘ ܬܚܡܢܝܬܝ ܚܝܐ ܒܕܘܙܘܬܐ، ܘܝܐ ܚܣܪܝ ܫܢ̈ܐ ܥܡ ܚܕܕܐ. ܘܝܠܣܢ ܝܘܢܢ ܡܩܪܘܒܐ ܝܠܗ ܫܡܗ، ܘܝܠܗ ܡܢܬܝܢܐ. ܗܪ ܒܗܝ ܥܕܢܐ، 1991، ܝܥܢܝ ܡܢ ܫܢܬܐ 89، 1989 ܘܗܠ 91، internet ܦܪܣܐ ܝܠܗ. ܘܢܝܚܐ ܢܝܚܐ ܐܢܫ̈ܐ ܒܗܘܝܐ ܝܢܐ internet. ܐܝܢܐ ܗܪ ܒܕܗܝ ܥܕܢܐ، ܐܝܟ ܟܠܢ ܒܬܚܪܐ ܝܘܚ، ܕܗܘܐ ܠܗ ܒܪ ܩܝܡܐ ܐܡܪܚ ܠܗ، ܝܢ ܡܪܕܘܬܐ ܕܐܡܪܚ ܠܗ، ܕܪܩܘܒܠ ܨܕܐܡ ܫܝܥܐ ܓܘ ܬܝܡܢܐ ܘܩܘܪܕܝܐ ܓܪܒܝܐ ܘܫܘܪܐ ܠܗ ܨܕܐܡ ܒܩܨܦܐ ܘܒܕܪܝܐ ܒܘܡܒܐ ܥܠܝܗܝ، ܘܟܠܢ ܡܬܚܪܚ ܕܐܟܝ ܗܘ ܢܦܩܐ ܝܢ ܥܪܩܐ ܓܘܪܐ ܕܗܘܐ ܠܗ ܒܝܕ ܥܡܐ ܩܘܪܕܝܐ، ܣܩܐ ܠܛܘܪ̈ܢܐ ܘܒܥܪܩܐ، ܡܢܗ ܘܥܡ ܥܡܗ ܝܗܘܐ ܒܢܝ̈ ܥܡܢ. ܐܝܓܗ ܪܒܐ ܡܢ ܚܙܡܢ̈ܐ ܘܗܘܐ ܠܗܘܢ ܪܒܐ ܢܝܓܪܢ ܥܠ ܕܐܗܐ ܡܢܕܝ، ܡܘܕܝ ܝܠܗ ܒܪܝܐ ܒܚܙܡܢ̈ܢ، ܐܝܟܐ ܝܢܐ ܡܛܝܐ، ܣܒܒ ܠܝܬ communication، ܠܝܬ ܝܗܒ ܫܩܠܐ. ܠܐܟܐ ܒܐܬܝܐ ܝܠܗ ܫܘܦܐ ܕSBS ܘܦܪܝܫܐܝܬ ܘܝܠܣܢ ܝܘܢܢ، ܕܒܥܒܕܐ ܝܠܗ ܬܦܩܝܬ̈ܐ ܥܡ ܪܒܐ ܡܢ ܦܪ̈ܨܘܦܐ ܕܝܢܐ ܓܘ ܕܐܗܐ ܚܩܠܐ ܝܢ ܓܘ ܐܬܪܐ، ܘܒܝܕܥܝܐ ܝܢܐ ܡܘܕܝ ܝܠܗ ܒܪܝܐ، ܘܥܒܕܐ ܝܠܗ ܬܦܩܝܬ̈ܐ ܡܢ ܦܪ̈ܨܘܦܐ ܕܝܢܐ ܗܘܝܐ ܓܘ ܐܡܪܝܟܐ ܘܒܫܩܠܐ ܚܒܪ̈ܐ. ܐܝܓܗ ܡܡܛܘܝܐ ܝܠܗ SBS ܠܛܒ̈ܐ ܕܒܢܝ̈ ܥܡܢ ܩܐ ܕܐܢܝ ܓܒܢ̈ܐ. ܟܠܢ، ܐܝܓܗ ܕܡܫܡܥܚ ܗܘܐ ܥܠ ܘܝܠܣܢ، ܝܗܘܐ ܚܕ ܐܝܩܘܢܐ ܩܐ ܝܗܘܕܥܐ، ܥܒܕ ܠܗ ܫܘܚܠܦܐ ܓܘ ܬܚܡܢܬܐ ܕܥܡܐ ܐܬܘܪܝܐ ܬܒܝܠܐܝܬ ܓܘ ܚܩܠܐ ܕܓܠܝܘܢܪܘܬܐ ܘܓܘ ܚܩܠܐ ܕܝܗܘܕܥܐ. ܣܒܒ ܐܝܬ ܗܘܐ ܠܗ ܝܕܥܬܐ ܘܢܣܝܢܐ ܒܪܒܐ ܚܩܠ̈ܐ ܦܪ̈ܝܫܐ، ܘܐܝܬ ܗܘܐ ܠܗ ܠܒܝܒܘܬܐ ܡܨܚ ܐܡܪܚ ܠܗ، جرأة ܕܥܒܕ ܗܘܐ ܬܦܩܝܬ̈ܐ. ܪܒܐ ܟܐ ܗܘܝ ܗܘܐ ܦܬܐ ܓܘ ܦܬܐ جريء، ܟܐ ܒܩܪ ܗܘܐ ܒܘܩܪܐ، ܟܐ ܡܢܚܦ ܗܘܐ ܕܒܪܩܘܒܠ، ܐܝܢܐ ܗܪ ܒܕܗܝ ܥܕܢܐ ܟܐ ܡܝܩܪ ܗܘܐ ܠܗ. ܐܗܐ ܝܗܘܐ ܗܘ ܪܙܐ، سر ܕܚܝܠܐ ܕܘܝܠܣܢ ܒܐܘܪܚܐ ܕܡܪܚܛܬܐ ܕܚܕܐ ܦܪܣܩܠܐ ܝܢ ܚܕܐ ܬܦܩܬܐ ܘܡܡܛܝܬܐ ܕܫܪܪܐ. SBS ܒܢܝܬܐ ܝܠܗ ܥܠ ܬܠܬܐ ܐܣ̈ܐ. ܣܚܝܚܘܬܐ، ܐܢܐ ܗܡܙܘܡܐ ܐܢ ܚܒܪ̈ܢܐ ܘܥܝܢܝ ܠܪܒܝ ܥܒܕܝܫܘܥ ܝܠܗ ܩܕ ܚܙܚ ܟܡܐ ܕܘܣܢ ܫܪܪܐ ܗܡܙܘܡܐ. ܣܚܝܚܘܬܐ، ܠܐ ܓܢܝܬܐ ܘܫܪܪܐ. ܝܥܢܝ شفافية، عدم الانحياز والحقيقة. ܐܗܐ ܝܢܐ ܬܠܬܐ ܐܣ̈ܐ ܐܢܢܩܝ̈ܐ ܓܘ ܝܘܕܥܐ ܘܓܘ ܓܠܝܢܪܘܬܐ. ܘܝܠܣܢ ܐܢܝ ܬܠܬܢܬܝܗܝ ܚܘܡܝܐ ܗܘܐ، ܢܛܝܪܐ ܗܘܐ، ܘܡܦܠܚ ܗܘܐ ܠܗܘܢ. ܘܐܢܐ ܫܢܬܐ ܕ2007 ܡܚܠܝܬܐ، ܘܝܠܣܢ ܩܪܝ ܠܗ ܩܐܠܝ، ܐܡܝܪܗ ܢܝܢܘܣ ܒܥܝܢ ܐܬܝ ܕܗܘܬ ܡܕܥܪܢܐ ܩܬܝ. ܐܢܐ ܚܕ ܚܕ ܓܗܐ ܒܚܫܢ ܠܒܛܠܢܐ، ܠholiday، ܩܕ ܐܬܝ ܫܩܠܬ ܠܗ ܫܘܦܝ. ܗܝܓܗ ܟܠ ܫܢܬܐ ܐܪܒܥܐ ܚܡܫܐ ܫܒ̈ܬܐ ܟܐ ܐܙܠ ܗܘܐ ܩܐ ܐܡܪܝܟܐ ܘܡܚܒ ܗܘܐ ܩܐ convention ܡܘܬܒܐ ܕܐܬܘܪ̈ܝܐ ܓܘ، ܐܟܘܢ ܣܒܒ ܬܡܐ ܟܐ ܬܦܩ ܗܘܐ ܒܚܒܪ̈ܘܬܐ ܘܙܐ ܚܕ ܡܢܕܝ ܪܒܐ ܫܦܝܪܐ ܗܘܐ ܩܐܠܗ. ܗܝܓܗ ܐܢܝ ܫܩܠܢ ܗܘܐ ܠܗ ܫܘܦܐ. ܗܝܓܗ ܗܕܟܐ ܐܢܐ ܗܘܐ ܠܗ ܥܒܪܬܝ ܐܝܟ ܦܘܠܚܢܐ ܓܘ SBS، ܫܒܘܩ ܡܢ ܕܗܝ ܦܘܠܚܢܐ ܕܕܪܡܐ ܕܝܘܚ ܥܒܝܕܐ ܩܕܡ ܥܕܢܐ. ܘܝܠܣܢ ܐܬܐ ܠܗ ܫܘܪܐ ܠܢ ܐܢܐ ܘܗܘ ܦܠܚܐ ܒܪܒܐ ܡܢܕܝܢ̈ܐ ܘܪܒܐ ܡܠܘܐ̈ܐ ܘܪܒܐ، ܘܒܚܫܐ ܝܠܗ ܩܕܡܐ. ܢܝܚܐ ܢܝܚܐ ܒܦܪܣܬܐ ܕinternet ܘܝܘܕܥܐ ܫܘܬܦܝܐ، ܠܐ ܝܗܘܐ ܩܕܡܬܐ ܐܝܟ SBS ܥܒܕܐ ܬܦܩܝܬ̈ܐ. ܝܥܢܝ ܐܝܬ ܗܘܐ ܪܒܐ ܦܪܣܩܠܐ ܡܗܠܝ̈ܐ، ܠܐ ܡܨܝ ܗܘܘ ܕܫܩܠܝ ܗܘܘ ܬܠܝܦܘܢ ܗܡܙܡܝ ܗܘܘ ܡܢ ܐܬܪ̈ܘܬܐ ܐܚܪ̈ܢܐ. ܣܒܒ ܟܠ ܐܢܝ ܕܪܡܐ ܦܪܣܩܠܝ̈ܐ ܡܗܠܝ̈ܐ ܝܗܘܘ ܡܢ ܓܝܒܐ ܕܦܪܨܘܦܐ ܕܡܪܚܛܝ ܗܘܘ ܠܗܘܢ، ܠܝܬ ܗܘܐ ܚܕ ܡܣܕܐ ܝܢ ܚܕ budget ܡܢ ܚܕ ܓܒܐ. ܗܝܓܗ ܠܐ ܡܨܐ ܫܩܠܝ ܗܘܘ ܬܠܝܦܘܢ ܕܩܪܐ ܐܠܗ 30، 40 ܕܘܠܪ̈ܐ ܓܘ ܗܡܙܡܬܐ، ܠܐ ܡܨܝ ܗܘܘ. ܐܝܢܐ SBS ܥܒܕܐ ܗܘܐ. ܐܝܢܐ ܒܬܪ ܐܗܐ ܝܘܕܥܐ ܫܘܬܦܝܐ ܫܘܪܐ ܠܗ ܡܢ Facebook، ܡܢ ܕܐܢܝ ܡܢܕܝܢ̈ܐ، ܡܢ Instagram، ܫܪܟܐ. ܐܗܐ ܥܒܕ ܠܗ ܪܒܐ ܦܫܝܛܬܐ ܩܕ ܥܡܐ ܕܓܘ ܬܒܝܠ ܦܪܝܫܐ ܐܬܘܪܝܐ ܕܚܙܝ ܐܘܕܠܐ ܘܬܦܩܝ ܐܘܕܠܐ ܒܪܒܐ ܦܨܠܐ. ܘܦܠܚ ܠܗܘܢ ܪܒܐ ܡܢ ܫܘܦܢ̈ܐ ܕܝܢܐ ܦܬܝܚܐ. ܟܠ ܚܕ ܒܪܢܫܐ ܐܕܝܘܡ ܝܘܡܐ ܕܐܝܬ ܠܗ laptop ܝܢ computer، camera ܘinternet، ܡܨܐ ܗܘܐ ܒܕܩܢܐ، ܡܨܐ ܗܘܐ broadcaster، ܡܨܐ ܗܘܐ journalist ܐܢ ܒܥܝ. ܐܝܢܐ ܫܘܝܐ ܕܓܠܝܢܪܘܬܐ ܡܘܕܝ ܝܠܗ، ܟܡܐ ܦܝܫܬܐ ܝܠܗ ܬܘܡܡܬܐ، ܐܝܢܝ ܝܠܗ ܗܝ ܡܕܪܫܬܐ ܩܐ ܐܬܘܪ̈ܝܐ، ܡܕܪܫܬܐ ܕܪܒܝ ܘܝܠܣܢ ܝܘܢܢ، ܕܝܠܝܦܐ ܝܘܚ ܡܢܗ. ܗܝܓܗ ܪܒܐ ܒܨܘܪܐ ܝܢܐ ܐܕܝܘܡ ܝܘܡܐ ܒܐܬܝܐ ܝܢܐ ܦܬܚܐ ܝܢܐ ܚܕ ܡܚܝܐ ܩܐ ܕܗܘ ܐܚܪܢܐ، ܚܕ ܗܡܙܘܡܐ ܠܕܗܘ ܐܚܪܢܐ، ܘܚܕ ܚܕ ܓܗܐ ܡܦܫܡܢܬܐ ܝܠܗ ܩܕ ܚܕܟܡܐ ܡܢ ܒܢܝ̈ ܥܡܢ ܐܝܓܗ ܕܚܙܝ ܗܕܟܐ ܡܢܕܝܢ̈ܐ ܐܡܪܝ ܐܡܪܘܟ ܪܒܝ ܡܚܒܝ ܘܪܒܝ ܐܬܝ ܣܘܕܐ ܘܬܠܩܝ ܥܕܢܐ ܓܘ ܚܫܬܐ ܒܬܪ ܕܐܢܝ ܡܢܕܝܢ̈ܐ ܘܐܬ ܟܬܒ ܠܗ، ܚܙܝ ܠܘܟ ܗܘ ܡܘܕܝ ܐܡܝܪܗ ܩܐ ܦܠܢ، ܚܙܝ ܠܘܟ ܗܘ ܡܘܕܝ ܐܡܝܪܗ ܩܐ ܕܗܘ ܦܠܢ. ܡܦܫܡܢܬܐ ܝܠܗ ܩܕ ܗܕܟܐ ܡܢܕܝ ܗܘܐ. خلاصة، ܐܗܐ ܦܨܝܚܘܬܐ، ܐܗܐ smile ܕܘܝܠܣܢ ܗܡܫܐ ܐܡܝܢܐܝܬ ܓܘ ܦܬܗ ܝܗܘܐ. ܪܘܚܐ ܡܟܝܟܬܐ ܐܝܬ ܗܘܐ ܠܗ ܗܡܫܐ ܓܘܗ ܝܗܘܐ. ܘܝܠܣܢ، ܐܠܗܐ ܡܢܬܝܐ ܗܘܐ ܡܢܗ، ܐܝܩܘܢܘܡܐܝܬ ܘܙܢܐܝܬ ܐܝܬ ܗܘܐ ܠܗ ܚܕܐ ܫܪܝܟܘܬܐ ܪܒܐ ܓܘܪܬܐ. ܘܝܠܣܢ ܓܘܒܝ ܠܗ ܩܐ ܡܝܩܪܐ ܢܣܝܡ ܨܕܩ ܕܗܘܐ ܛܒܘܒܐ ܕܝܢ ܡܢ ܐܬܪܐ. ܘܢܣܝܡ ܫܒܘܥܐܝܬ ܟܐ ܡܩܪܘܒܐ ܚܕ ܫܪܪܐ ܒܝܠ 6 ܠ10 ܕܩܝܩ̈ܐ، ܘܚܕ ܚܕ ܓܗܐ ܘܪܒܐ ܓܗ̈ܐ ܟܐ ܗܘܝ ܗܘܐ ܗܫܝܐ، ܝܥܢܝ ܗܪ ܥܕܢܐ ܕܣܥܬ 8 ܝܗܘܐ ܚܘܪܙܐ، ܘܝܠܣܢ ܫܩܠ ܗܘܐ ܬܠܝܦܘܢ، ܘܢܣܝܡ ܗܘܐ ܒܣܦܪܐ ܐܠܗ، ܘܗܡܙܡܝ ܗܘܐ ܒܡܘܕܝ ܩܘܘܡܐ ܝܠܗ. ܒܚܫܒܢ ܠܐ ܐܢ ܬܚܪܬ ܢܣܝܡ، ܓܗܐ ܩܕܡܝܬܐ ܝܗܘܐ سيدة النجاة، ܐܝܓܗ ܕܡܘܩܝܐ ܗܘܐ ܠܗ ܥܕܢܐ ܕܕܥܫ ܝܢ ܩܕܡ ܥܕܢܐ، ܗܕܟܐ ܡܢܕܝ. ܘܗܕܟܐ ܗܘܐ ܠܗ ܡܝܩܪܐ ܢܣܝܡ ܡܡܛܘܝܐ ܛܒ̈ܐ. ܡܛܐ ܠܢ ܥܠ 2017. 2017. ܘܝܠܣܢ ܐܚܪܢܐ ܡܢ ܣܒܒ ܐܗܐ ܛܘܘܪܐ ܓܘ ܬܟܢܘܠܘܓܝܐ، ܐܚܪܢܐ ܐܢܫ̈ܐ ܒܣ، ܝܥܢܝ، ܪܒܐ ܦܪܣܩܠܐ ܦܬܚܐ ܝܢܐ ܘܪܒܐ ܥܒܕܐ، ܝܥܢܝ، ܒܫܩܠܐ ܘܝܗܒܠܐ ܝܢܐ. ܡܨܢ ܐܬܐ ܠܗ ܐܡܝܪ ܢܝܢܘܣ ܐܢܐ ܒܚܫܒܢ ܥܕܢܐ ܝܠܗ ܗܕܝܐ ܩܕ ܫܪܢ ܒܦܘܠܚܢܐ. ܐܝܬ ܠܝ ܪܒܐ ܟܬܝܒ̈ܬܐ، ܒܥܝܢ ܟܠܗ ܦܝܫܝ ܡܘܪܝܙܐ ܘܒܘܨܡܢܐ. ܟܬܝܒ̈ܬܐ ܓܘ ܦܝܠܣܘܦܝܐ ܕܚܝܘܬܐ، ܟܬܝܒ̈ܬܐ ܒܘܬ ܒܪܢܫܐ ܐܬܘܪܝܐ ܚܕܬܐ ܕܐܟܝ ܝܠܗ ܟܠܐ. ܚܫ ܗܘܐ ܠܗ ܠكاليفورنيا ܐܘܢ، ܡܝܩܪܬܐ ܐܣܡܪ، ܒܪܬ ܙܘܓܗ. ܐܝܟܐ ܕܐܙܠ ܗܘܐ ܘܝܠܣܘܢ، ܒܪܬ ܙܘܓܗ ܓܪܓ ܗܘܝܐ. ܐܝܟܐ ܕܐܙܠ ܗܘܐ ܘܝܠܣܘܢ، ܐܘܢ، ܐܢܐ، ܐܢ ܓܡܥܝܬ̈ܐ، ܐܢ ܬܦܩܝܬ̈ܐ، ܐܢ ܡܢܕܝܢ̈ܐ، ܓܪܓ ܗܘܝܐ ܡܘܕܠܐ. ܐܝܓܗ ܡܚܒ ܗܘܐ ܗܡܫܐ ܘܝܠܣܘܢ ܩܕ ܒܪܬ ܙܘܓܗ ܗܘܝܐ ܡܢܗ. ܓܘ كاليفورنيا ܪܓܫ ܠܗ ܒܚܒܪܐ ܕتوازن، ܝܥܢܝ ܫܘܝܘܬܐ، ܠܡܕܐܟܝ ܕܩܪܚ ܠܗ، ܒܬܠܩܐ ܥܠܗ. ܠܐ ܒܥܝܢ ܕܘܙ ܕܡܪܝܚܢ ܠܗ، ܐܚܟܝ ܚܕ ܡܢܕܝ ܐܢܢܩܝܐ ܒܥܝܢ ܐܡܪܢ. ܪܓܫ ܠܗ ܩܕ ܠܐ ܝܠܗ ܨܦܝܝ، ܗܫܐܝܬ ܕܥܪܗ ܩܐ ܐܘܣܬܪܠܝܐ، ܘܫܘܪܝ ܠܗ ܥܒܕܐ ܣܚܨܝܬ̈ܐ، ܐܡܝܪܗ ܐܝܬܠܘܟ ܡܪܥܐ ܕܣܪܛܢ. ܐܘ ܒܢ ܐܕܟ ܐܢܐ ܡܣܠܐ. ܘܝܠܣܘܢ ܩܡ ܡܬܚܐ ܕ20 ܫܢ̈ܐ ܠܐ ܒܣܪܐ ܝܐܟܠ ܗܘܐ، ܠܐ ܚܠܒܐ ܝܫܬܝ ܗܘܐ، ܠܐ ܦܦܪܘܙܐ ܝܢ ܫܬܝܬܐ الكحول ܝܫܬܝ ܗܘܐ. ܘܐܡܝܢܐܝܬ ܝܗܘܐ ܛܥܘܝܐ ܒܬܪ ܚܘܠܡܢܐ، ܡܢܕܝܢ̈ܐ ܚܘܠܡܢܝ̈ܐ. ܐܝܢܐ ܐܡܪܚ ܪܙܝܐ ܕܡܪܝܐ ܦܪܫ ܠܗ، ܐܡܝܪܗ ܐܣܐ. ܘܝܠܣܘܢ ܗܝ ܥܕܢܬܐ ܒܥܒܪܐ ܝܠܗ ܓܘ ܒܣܡܬܐ ܘܡܢܕܝ، ܘ2018 ܒܫܒܩܢ ܝܠܗ. ܐܢܐ ܐܡܪܢ ܩܐ ܓܢܝ، يا رب، ܐܢ ܘܝܠܣܘܢ ܚܫ ܠܗ، ܡܘ ܒܬ ܥܒܕܚ؟ ܡܘ ܒܬ ܥܒܕܚ؟ ܕܐܟܝ ܒܬ ܐܙܠ ܐܗܐ ܡܢܕܝ؟ ܕܐܟܝ ܒܬ ܐܙܠ ܩܡ، ܝܥܢܝ، ܐܗܐ ܝܕܥܬܐ ܘܢܣܝܢܐ؟ ܒܝܕܥܝܢ ܐܝܬܢ ܐܢܫ̈ܐ ܕܝܢܐ ܪܒܐ ܨܦܝܝ ܒܠܫܢܐ ܐܢܓܠܝܣܝܐ، ܝܢ ܪܒܐ ܐܢܫ̈ܐ ܨܦܝܝ ܒܠܫܢܐ ܐܬܘܪܝܐ، ܝܢ ܪܒܐ ܐܢܫ̈ܐ ܨܦܝܝ ܓܘ ܓܠܝܢܪܘܬܐ ܘܝܘܕܥܐ. ܐܝܢܐ ܠܐ ܟܠ ܚܕ ܐܝܬ ܠܗ ܟܠܗ ܐܢܐ ܡܢܕܝܢ̈ܐ ܕܐܝܬ ܗܘܐ ܠܗ ܘܝܠܣܘܢ. ܐܝܓܗ ܒܬܪ ܡܘܢܝܚ ܠܗ، SBS ܐܬܐ ܠܗܘܢ ܐܡܝܪܗܘܢ، ܐܡܐ ܚܘܒܐ ܕܐܘܦ ܐܢܬ ܡܩܪܘ ܫܡܘܟ، ܣܒܒ ܦܬܚ ܠܗܘܢ مطلب ܩܐ ܐܢܫ̈ܐ ܘܪܒܐ ܡܘܩܪܒ ܫܡܗ. ܡܘܩܪܒ ܫܡܘܟ، ܡܘܩܪܝ ܠܗ ܒܙܘܕܐ ܐܚܪܢܐ ܐܡܝܪܗܘܢ، ܒܘܫ ܝܘܬ مؤهل ܝܢ ܝܘܬ ܚܕ ܫܘܝܐ ܕܐܝܬܠܘܟ ܢܣܝܢܐ، ܐܢܬ ܫܩܘܠ ܡܫܬܐܠܢܘܬܐ. ܠܐܟܐ ܡܫܬܐܠܢܘܬܐ ܕܝܝ ܪܒܐ ܓܘܪܬܐ ܝܗܘܐ. ܡܢܝ ܡܨܐ ܡܠܝ ܠܗ، ܝܥܢܝ ܡܬܒ ܐܩܠܗ ܓܘ ܣܒܘܠܬܐ ܕܘܝܠܣܘܢ؟ ܡܢܝ ܐܝܬܢ ܩܕ ܥܒܕ ܠܗ؟ ܝܐ ܐܠܗܐ ܡܘ ܥܒܕ؟ ܝܥܢܝ ܥܒܪܝ ܓܘ ܚܕ ܥܓܒܬܐ ܒܕܐܗܐ ܡܢܕܝ. ܕܐܟܝ ܡܨܚ ܐܗܐ ܡܢܕܝ، ܡܢ ܣܒܒ ܫܘܝܐ ܕܦܪܣܩܠܐ SBS ܝܗܘܐ ܡܡܛܝ ܗܘܐ ܚܕ ܫܘܝܐ ܪܒܐ ܥܠܝܐ، ܐܝܓܗ ܓܪܓ ܦܐܫ ܚܘܡܝܐ. ܝܐܡܪܝ ܗܘܐ، ܝܐܡܪ ܐܝܐ ܝܠܗ my baby، ܝܥܢܝ ܝܠܗ ܒܪܬܝ ܙܥܘܪܬܐ. ܐܝܓܗ ܡܘ ܗܘܐ ܠܗ؟ Okay، ܕܘ ܐܝܬ ܠܝ ܠܐܟܐ ܡܝܩܪܐ ܢܣܝܡ ܨܕܩ، ܒܠܟܐ ܕܚܕ ܣܗܡܐ ܡܢܘܟܘܢ ܕܝܢܐ ܡܫܡܝܥܐ ܠܗ ܒܬ ܚܙܝܬܘܢ ܟܐ ܝܗܒܠ ܚܕ ܬܫܪܪܐ ܪܒܐ ܟܡܝܠܐ ܘܓܡܝܪܐ، ܘܬܦܩܝܬ̈ܐ ܡܢ ܪܒܐ ܦܪ̈ܨܘܦܐ ܕܟܣܘܝܐ ܝܢܐ ܫܪܒܐ ܐܝܩܘܢܘܡܝܐ، ܫܘܬܦܝܐ، ܕܫܘܬܦܘܬܢ ܘܥܡܢ ܓܘ ܐܬܪܐ. ܘܐܗܐ ܒܚܫܐ ܝܠܗ ܩܐ ܟܠܗ ܬܒܝܠ ܡܫܡܥܝ ܐܠܗ ܘܚܙܝ adjust ܕܢܐ ܥܡܢ ܡܢ ܓܒܢ̈ܐ ܕܐܝܩܘܢܘܡܝܐ، ܠܐ ܐܚܟܝ ܐܢܝ ܕܠܐ ܫܟ. ܟܠܗ ܥܡܐ ܐܝܬܢ ܡܢ ܣܒܒ ܥܝܪܩ ܝܠܗ ܓܘ adjust ܐܝܩܘܢܘܡܝܬܐ. ܐܝܢܐ ܫܒܘܩ ܡܢ ܕܐܝܢ، ܬܫܪܪܐ ܕܡܩܪܒ ܠܗ ܢܣܝܡ، ܐܝܟ ܚܕ، ܙܠܡ ܒܚܪܘܟ ܢܣܝܡ، ܐܚܟܝ ܬܚܡܢܬܝ ܡܪܐ. ܬܫܪܪܐ ܕܡܩܪܒ ܠܗ ܢܣܝܡ، ܒܕܗܘ ܦܨܠܢܐ ܕܘܝܠܣܘܢ ܟܐ ܡܚܒ ܗܘܐ ܕܥܒܕ ܗܘܐ، ܐܝ ܕܝܗܘܐ ܠܐ ܓܢܝܬܐ، ܣܚܝܚܘܬܐ ܘܫܪܪܐ. ܐܝܓܗ ܕܚܕ ܐܢܐ ܒܓܢܝܐ ܝܠܗ ܠܚܕ ܓܒܐ، ܗܝ ܗܝܡܢܘܬܐ ܒܬܠܩܐ ܝܠܗ. ܘܗܕܟ ܗܘܐ ܠܗ ܪܒܐ ܥܡܐ ܟܐ ܡܚܒܝ ܗܘܐ ܠܗ SBS ܩܐ ܕܐܗܐ ܡܢܕܝ. ܚܕ ܦܪܨܘܦܐ ܐܚܪܢܐ ܐܡܝܪܝ، okay، ܗܕܝܐ ܫܪܒܐ ܕܓܒ̈ܐ ܐܬܘܪ̈ܝܐ ܘܫܘܬܦܘܝܬ̈ܐ ܕܐܘܡܬܢ، ܐܘܐ ܕܘܠܗ ܟܣܝܐ. ܡܢܝ ܒܟܣܝ ܠܗ ܫܪܒܐ ܬܒܝܠܝܐ؟ ܛܘܥܐ ܠܝ ܒܙܘܕܐ ܘܡܨܐ ܠܝ ܕܩܢܢ ܠܕܟܬܘܪ ܪܘܠܢܕ ܒܝܓܢܘܦ. ܒܠܟܐ ܚܕ ܣܗܡܐ ܡܢܘܟܘܢ ܝܕܥܝ ܠܗ، ܒܠܟܐ ܪܒܐ ܠܐ ܝܢܐ ܚܙܝܐ، ܡܢ ܡܘܣܟܘ. ܐܚܟܝ ܡܕܥܢܘܟܘܢ، ܪܘܠܢܕ ܒܝܓܢܘܦ ܝܠܗ ܕܟܬܘܪ ܓܘ ܥܠܡܐ ܕܫܝܫܐ، علوم سياسية، ܘܬܒܝܠܐܝܬ. ܟܐ ܗܡܙܡ ܐܫܬܐ ܠܫܢ̈ܐ. ܐܫܬܐ ܠܫܢ̈ܐ ܬܒܝܠܝܐ، ܗܘ ܐܬܘܪܝܐ، ܓܘܪܓܝܐ، ܐܘܪܘܣܢܝܐ، ܐܢܓܠܣܢܝܐ، ܥܪܒܝܐ، ܘܟܐ ܬܪܓܡ ܠܫܢܐ ܦܪܢܣܝܐ. So ܐܫܬܐ ܠܫܢ̈ܐ ܐܢܐ ܟܐ ܡܘܬܝܒܐ ܝܢܐ. ܟܠ ܝܘܡ، ܕܐܢܐ ܥܕܢܬ̈ܐ ܐܚܪ̈ܝܐ، ܓܘ ܡܬܚܐ ܕܐܗܐ ܫܢܬܐ ܕܥܒܪܐ، ܕܝܠܗ ܦܠܫܐ ܕܪܘܣܝܐ ܘܐܘܟܪܢܝܐ، قناة الجزيرة، قناة سكاي نيوز عربية، قناة الشرقية، ܝܢ ܡܢܝ، ܠܐ شرقية، العربية. ܟܠ ܬܪܝ ܬܠܬܐ ܝܘܡܢ̈ܐ ܦܠܝܛܐ ܝܠܗ، ܟܝܕܐ ܝܢܐ ܩܐ ܕܟܬܘܪ ܪܘܠܢܕ، ܩܕ ܝܗܒܠ ܫܪܝܬܐ ܦܘܠܝܛܝܩܝܐ، تحليل السياسي. ܘܒܗܘܐ ܝܬܝܒܐ، ܐܘܢ ܗܡܙܘܡܐ ܒܘܬ ܓܫܩܬܐ ܕܐܘܪܘܣܢܝܐ ܠܚܕܐ ܩܘܡܬܐ، ܥܡ ܦܪܘܦܣܘܪ̈ܐ ܐܘܟܪ̈ܝܢܝܐ، ܘܡܚܙܘܝܐ ܠܫܘܪܐ ܘܡܚܙܘܝܐ ܠܐܘܪܚܐ. ܝܥܢܝ ܗܕܟ ܐܝܬ ܠܗ ܢܣܝܢܐ ܕܟܐ ܐܬܘ، ܝܥܢܝ ܐܗܐ ܝܠܗ ܚܕ ܡܢܕܝ ܙܐ ܐܢܬܝܟܐ ܓܘ ܐܘܡܬܢ ܘܐܝܩܪܐ ܓܘܪܐ. ܘܟܡܐ ܕܗܘܝܬܐ ܝܠܗ ܩܕ ܦܛܪܝܪܟܐ ܕܝܢ ܟܐ ܐܙܠܝ ܥܠ ܡܘܣܟܘ، ܠܬܦܩܬܐ ܒܝܕ ܡܘܣܟܘ، ܒܝܕ ܦܛܪܝܪܟܐ ܕܐܪܬܘܕܘܟܣ، ܪܘܢܠܕ ܝܠܗ ܗܘ ܦܪܨܘܦܐ ܕܓܪܓ ܗܘܐ ܡܢܗ. ܘܒܗܡܢܝܬܘܢ ܗܘܝܐ ܝܠܗ ܬܪܓܡܢܐ ܗܫܝܐ، مترجم، ܝܥܢܝ ܬܪܓܡܢܐ ܗܫܝܐ ܩܐ ܐܕܘܪܕ ܫܒܪܢܙܐ. ܐܝܡܢ ܕܝܗܘܐ ܐܕܘܪܕ ܫܒܪܢܙܐ ܘܙܝܪ ܕܒܪܝܘܬܐ ܕܚܘܝܕܐ ܣܘܒܝܬܝܐ، ܗܘܝܐ ܝܠܗ ܗܡܫܐ ܐܘܢ ܬܪܓܡܢܐ ܗܫܝܐ. So، ܡܨܝܬܐ ܪܒܐ ܫܦܝܪܐ ܗܘܐ. ܐܝܢܐ ܒܣܒܒ ܦܠܫܐ ܕܪܘܣܝܐ، ܡܥܪܒܐ ܘܪܘܣܝܐ، ܐܘܣܬܪܠܝܐ ܡܘܟܠܝ ܠܗ ܠܦܘܠܚܢܗ، ܒܣܒܒ ܕܐܢܗ ܠܐ ܡܨܝ ܦܪܥ ܠܗ، ܠܐ ܫܟ ܐܝܦܢ ܦܪܥܬܐ ܝܗܘܐ ܚܕ ܡܢܕܝ ܪܒܐ ܙܥܘܪܐ ܝܗܘܐ، ܡܢ ܣܒܒ ܣܛܘܟܣܐ ܕSWIFT، ܟܠܝ ܠܗ ܒܢܟ̈ܐ ܡܫܩܠܝܐ ܘܬܫܟܝܘ، ܐܝܓܗ ܐܡܝܪܗ ܘSBS، ܐܢ ܠܐ ܦܪܥ ܚܕ ܥܕܢܐ، ܠܐ ܡܨܐ ܦܠܚ ܓܘܗ. ܐܘܦ ܐܢ ܗܘܝܐ ܟܡܝܘܬܐ ܙܥܘܪܬܐ، ܘܗܕܟܐ ܦܪܥ ܩܐ ܐܢܝ ܥܒܘܕ̈ܐ. ܐܝܬܠܢ ܬܪܝ ܦܪ̈ܨܘܦܐ ܐܚܪ̈ܢܐ، ܫܡܫܐ ܐܘܠܝܒܪ ܨܠܝܒܐ، ܝܠܗ ܚܕ ܦܪܨܘܦܐ ܪܒܐ ܒܪܝܟܐ، ܝܠܗ ܣܢܓܪܐ، محامي، ܘܝܕܥ ܒܫܪܒܐ ܕܐܘܣܬܪܠܝܐ ܪܒܐ ܨܦܝܝ، ܘܝܠܗ ܪܒܐ ܨܦܝܝ ܒܠܫܢܐ ܝܡܝܐ، ܐܘܢ ܟܐ ܡܩܪܒ ܬܫܪܪ̈ܐ ܒܝܠ ܥܕܢܐ ܘܥܕܢܐ. ܘܐܝܬܠܢ ܣܪܓܘܢ ܘܪܕܐ ܕܗܕܝܐ ܒܩܐܡ، ܗܘ ܝܗܘܐ ܓܘ New Zealand، ܐܝܬ ܗܘܐ ܠܗ ܦܪܣܩܠܐ ܓܢܗ ܘܐܕܝܘܡ ܝܘܡܐ ܕܝܗ ܝܠܗ، ܗܕܝܐ ܐܘܢ ܝܠܗ ܡܪܚܘܛܐ ܚܘܪܙܐ، ܡܝܩܪܐ ܣܪܓܘܢ ܘܪܕܐ، ܫܩܝܠܐ ܝܠܗ ܫܘܦܐ ܝܠܗ ܓܘ ܕܝܪܢ. ܐܗܐ ܝܠܗ ܚܕܐ ܬܫܪܪܐ ܝܢ ܚܕܐ ܩܨܬ ܕܬܘܩܝܐ ܒܓܕܝܡܘܬܐ ܒܕܘܙܘܬܐ ܡܘܕܝ ܝܠܗ SBS ܘܟܡܐ ܡܘܕܝ ܝܢܐ ܐܢ ܡܢܕܝܢ̈ܐ ܕܝܠܗ ܣܘܥܪܢܐ ܕSBS ܩܐ ܝܘܬܪܢܐ ܕܐܘܡܬܢ ܓܘ ܐܘܣܬܪܠܝܐ ܘܠܒܕܪ ܐܘܣܬܪܠܝܐ. ܠܐܟܐ ܐܢܐ ܒܚܬܡܐ ܝܠܗ ܚܘܪܙܐ ܕܝܝ ܝܢ ܡܩܪܒܬܐ ܕܝܝ، ܝܗܒܢ ܐܕܝܐ ܡܝܟܪܘܦܘܢ ܩܐ ܐܚܘܢܝ ܢܣܝܡ ܨܕܩ. ܥܒܕܝ ܒܣܝܡܐ ܪܒܐ ܩܐ ܡܝܩܪܐ ܢܝܢܘܣ ܟܟܘ ܠܕܐܗܐ ܡܩܪܒܬܐ. ܗܠܒܬ ܪܒܐ ܛܝܡܢܬܐ. ܒܥܝܢ ܐܡܪܢ ܚܕ ܡܢܕܝ ܒܘܬ ܡܝܩܪܐ ܢܝܢܘܣ، ܐܝܓܗ ܕܝܠܗ ܐܢܫܐ ܗܘܝܐ ܫܪܝܐ، independent، ܪܒܐ ܪܒܐ ܗܡܙܡ ܠܗ ܒܘܬ ܕܐܗܐ ܓܒܐ، ܪܡܙ ܠܗ ܩܕ ܐܚܢܢ ܐܝܟ SBS ܓܪܓ ܠܐ ܗܘܚ ܓܢܝܐ، ܐܝ ܥܕܢܬܐ ܓܪܓ ܦܐܫ ܗܠܒܬ ܡܩܪܘܒܐ ܡܡܠܠܐ ܒܫܪܪܐ، بحقيقة، ܘܓܪܓ ܗܘܐ ܡܩܪܘܒܐ ܒܣܚܝܚܘܬܐ، بشفافية، ܘܓܪܓ ܗܘܐ ܝܥܢܝ ܗܘ ܩܠܐ ܕܒܢܝ̈ ܐܘܡܬܢ ܒܡܛܝܐ ܡܢܕܪܫ ܡܢ ܕܗܘ ܓܒܐ ܠܓܒܐ ܕܝܘܟܘܢ، ܡܢ ܓܒܐ ܕܝܘܟܘܢ ܩܐ ܓܒܐ ܕܝܢ، ܗܪ ܒܕܗܝ ܐܘܪܚܐ ܘܒܕܗܘ ܫܪܝܐ. ܒܣܝܡܐ ܪܒܐ ܩܐ ܡܝܩܪܐ ܢܣܝܡ، ܩܐ ܩܫܐ ܦܝܠܝܦܘܣ ܘܩܐ ܟܠܘܟܘܢ، ܩܐ ܝܗܒܠܬܝ ܐܗܐ ܦܪܣܬ ܕܗܡܙܡܢ ܥܡܘܟܘܢ ܘܡܕܥܢܘܟܘܢ ܒܘܬ ܦܘܠܚܢܝ. ܐܢܐ ܝܘܢ pianist، ܘܒܩܪܝܐ ܝܘܢ دكتوراه ܓܘ ܡܘܣܝܩܝ ܓܘ ܒܝܬ ܨܘܒܐ ܕܣܝܕܢܝ ܓܘ ܐܘܣܬܪܠܝܐ. ܒܥܒܕܐ ܝܘܢ ܒܘܨܝܐ ܥܠ ܡܘܣܝܩܝ ܕܥܡܢ، ܘܦܪܝܫܐܝܬ ܡܫܟܚܬܐ ܕܐܘܪ̈ܚܬܐ ܚܕܬ̈ܐ ܥܠ ܡܘܣܝܩܝ ܟܠܣܝܩܝܐ ܕܒܩܢܝܐ ܝܠܗ ܗܢܝܢܐ ܕܥܡܢ ܓܘ ܡܥܪܒܐ. ܐܬܝܬܝ ܩܐ ܓܪܒܝܐ ܝܠܗ ܩܐ ܬܦܩܬܐ ܥܡ ܒܢܝ̈ ܥܡܢ، ܐܢܝ ܕܐܝܬ ܠܗܘܢ ܢܣܝܢܐ ܓܘ ܚܩܠܐ ܕܡܘܣܝܩܝ، ܐܘܡܢܘܬܐ، ܬܫܥܝܬܐ ܥܝܕܝܐ ܘܡܪܕܘܬܐ ܓܘܢܐܝܬ. ܒܥܝܢ ܫܡܥܢ ܥܠ ܓܫܩܬܘܟܘܢ ܘܢܣܝܢܘܟܘܢ ܒܘܬ ܡܘܣܝܩܢ، ܘܓܘܢܐܝܬ ܒܘܬ ܪܘܚܐ ܕܡܪܕܘܬܢ، ܩܐ ܡܩܘܝܬܐ ܕܡܘܣܝܩܢ ܟܠܣܝܟܝܐ ܒܩܐܡ ܘܒܕܥܬܝܕ. ܐܢ ܐܝܬܠܘܟܘܢ ܗܢܝܢܐ ܓܘ ܐܗܐ ܦܝܠܡܐ ܝܢ ܩܪܝܬܝ، ܪܒܐ ܨܦܝܝ ܒܬ ܗܘܝܐ ܐܢ ܬܦܩܚ، ܐܝܬܠܝ ܒܘܫ ܪܒܐ ܡܛܥܘܢܝܬ̈ܐ ܘinformation ܡܢܝ. ܐܝܢܐ ܒܣܝܡܐ ܪܒܐ، ܘܗܐ، ܒܣܝܡܐ ܪܒܐ ܟܠܘܟܘܢ. ܗܠܒܬ ܒܣܝܡܬܐ ܪܒܐ ܩܐ ܥܠܝܡܬܐ ܠܘܠܝܬܐ ܡܢ ܐܬܪܐ ܕܐܘܣܬܪܠܝܐ، ܒܬ ܕܡܝܩܪܐ ܢܝܢܘܣ ܟܟܘ. ܒܣܝܡܐ ܪܒܐ. ܐܕܝܐ ܒܐܙܚ ܩܐ ܚܕ tea break ܘܡܨܝܬܘܢ ܫܩܠܬܘܢ ܡܪܕܘܬܐ. ܒܣܝܡܐ ܪܒܐ. ܐܝܢܐ ܗܠ ܗܘܐ ܗܙܪ ܡܨܝܬܘܢ ܫܩܠܬܘܢ. محاضرة ܕܡܩܪܘܒ ܠܗ ܩܐܠܢ ܢܝܢܘܣ ܟܟܘ، ܥܡ ܒܪܬܐ ܕܝܝ ܠܘܠܝܬܐ، ܠܐ ܚܠܛܐ ܫܡܐ ܕܝܗ. بصراحة ܚܕ ܡܢܕܝ ܡܥܓܒܢܐ ܗܘܐ، ܐܝܡܢ ܕܗܘܡܙܡ ܠܗ ܒܘܬ قناة ܕܝܗ ܝܘܕܥܐ ܕSBS، ܕܝܠܗ ܡܫܘܬܣܐ ܫܢܬܐ ܕ1976 ܦܚܠܬܐ. ܗܐ، ܐܢܐ ܡܬܚܐ ܕ47 ܫܢ̈ܐ. ܝܥܢܝ ܒܕܘܙܘܬܐ ܐܟܐ ܪܒܐ ܝܘܕܥܐ ܦܬܝܚܐ ܝܠܗ، ܒܬ ܐܡܪܚ ܓܘ ܐܬܪܐ ܘܒܕܪ، ܪܒܐ ܦܪܣ ܚܙܘܐ ܦܬܝܚܐ ܝܠܗ، ܠܐ ܝܠܗ ܡܩܘܡܐ ܗܕܟܐ ܡܢܕܝ. ܐܝܡܢ ܕܐܘܐ ܩܡ ܐܡܪ ܠܗ ܐܝ تاريخ، ܕܘܙܘܬܐ ܚܕ ܡܢܕܝ ܡܥܓܒܢܐ ܗܘܐ. ܘܐܢܐ ܚܕ ܝܘܢ ܡܢܝ ܡܫܡܥܢܐ ܕܐܘܐ ܝܘܕܥܐ ܕܝܗ. ܫܩܠ ܠܢ ܡܢ محاضرة ܕܝܗ ܪܒܐ ܪܒܐ ܝܘܬܪܢܐ ܒܕܘܙܘܬܐ، ܘܝܗܒܠܗ ܚܕ، ܒܨܘܬ ܠܗ ܒܘܬ ܚܕ ܬܫܥܝܬܐ ܕܝܘܕܥܐ ܕܝܗ. بصراحة ܦܠܝܚܐ ܝܠܗ ܩܐ ܐܘܡܬܐ ܕܝܢ ܪܒܐ ܪܒܐ ܩܫܝܘܬܐ ܘܡܩܘܡܐ ܝܠܗ ܪܒܐ ܪܒܐ. ܗܪ ܗܕܟܐ ܐܙܚ ܠܒܪܬܐ ܕܝܝ ܠܘܠܝܬܐ، ܐܦ ܦܝܫܐ ܒܝܗܒܐ ܝܠܗ بحث الفنون الموسيقى، ܒܥܝܐ ܫܩܠܐ دكتوراه ܓܘ بحث. ܓܗ ܛܠܒܐ ܝܠܗ ܗܝܪܬܐ ܡܢ ܕܐܢܐ ܝܠܕ̈ܐ ܕܝܠܗ ܦܠܚܐ ܓܘ ܕܐܘ مجال ܕܡܘܣܝܩܐ، ܕتاريخ ܕܡܘܣܝܩܐ، ܐܢܐ ܘܟܠܢ ܝܘܚ ܡܗܝܪܢܐ ܩܐ ܕܝܗ. ܥܡ ܡܪܝܐ ܕܡܝܩܪܐ ܢܝܢܘܣ ܟܟܘ، ܐܘ ܐܬܝܐ ܝܠܗ ܡܢ ܐܬܪܐ ܕܐܘܣܬܪܠܝܐ، ܝܠܗ ܚܕ ܡܢ ܥܒܘܕ̈ܐ ܕSBS، ܗܠܒܬ ܚܕ ܐܡܘܪܝܐ ܪܒܐ ܣܘܕܢܐ ܝܗܘܐ، ܫܩܠܢ ܝܘܬܪܢܐ ܡܢܗ، ܡܘܚܙܐ ܠܗ ܟܡܐ ܫܢ̈ܐ ܝܪ̈ܝܟܐ ܐܝܬܠܗ ܐܝܐ ܩܢܬܐ، ܘܡܕܘܥܐ ܝܗܘܐ، ܡܘܚܙܐ ܠܗ ܚܕ ܟܡܐ ܚܕ ܡܢܕܝ ܪܒܐ ܝܘܬܪܢܐ ܫܩܠܢ، ܗܘܝ ܒܣܝܡܐ ܪܒܐ، ܘܗܠܒܬ ܒܬܪ ܡܢܗ ܡܘܩܪܒ ܠܗ، ܚܫܒܢ ܝܗܘܐ ܒܪܬܗ ܠܘܠܝܬܐ، ܥܒܕܐ ܝܠܗ ܒܫܩܠܐ ܝܠܗ ܚܕ ماستر ܓܘ ܙܡܪܐ ܐܬܘܪܝܐ، ܚܕ ܡܢܕܝ ܪܒܐ ܣܘܕܢܐ ܝܗܘܐ، ܫܩܠܢ ܝܘܬܪܢܐ ܡܢܗ. ܗܕܟܐ ܝܗܘܐ ܐܡܘܪܝܐ ܕܦܝܫܬܐ ܝܗܘܐ ܥܒܝܕܬܐ ܗܠ ܐܟܐ ܓܘ ܐܘܢܐ ܕܥܘܡܪܐ ܕܡܪܝ ܢܪܣܝ. ܚܙܐ ܠܢ ܡܘ ܝܗܘܐ ܚܒܝܫܬܐ ܕܝܗ، ܐܝܢܐ ܥܕܢܐ ܕܚܘܪܙܢ ܒܡܛܝܐ ܝܠܗ ܠܚܘܬܡܐ. ܗܠ ܬܦܩܢ ܒܝܘܟܘܢ ܓܘ ܚܠܩܬܐ ܚܕܬܐ، ܩܒܠܘܢ ܟܠ ܚܘܒܢ ܘܐܝܩܪܢ. ܦܘܫܘܢ ܒܫܝܢܐ.